ܩܕܡܬܘܟܘܢ ܒܪܝܟܬܐ ܝܠܘܦ̈ܐ ܘܝܠܘܦܝܬ̈ܐ ܕܣܕܪܐ ܪܒܝܥܝܐ. ܐܕܝܘܡ ܒܫܩܠܚ ܚܕ ܕܪܣܐ ܐܚܪܢܐ ܡܢ ܓܘ ܟܬܒܐ ܕܬܫܥܝܬܐ، ܝܠܗ ܫܘܦܢ̈ܐ ܬܫܥܝܬܢܝ̈ܐ ܓܘ ܟܘܪܕܣܬܢ. ܡܢ ܕܐܢܝ ܫܘܦܢ̈ܐ ܐܝܬܠܢ ܓܦܐ ܕܫܢܝܕܪ، ܓܦܐ ܕܗܙܪ ܡܝܪܕ، ܓܦܐ ܝܢ ܡܬܐ ܕܓܪܡܘ، قرية ܡܬܐ ܕܓܪܡܘ، ܝܢ ܐܝܬܠܢ ܓܦܐ ܕܢܘܙܝ، ܪܒܐ ܫܘܦܢ̈ܐ ܐܝܬ ܓܘ ܟܘܪܕܣܬܢ. ܡܢ ܕܐܢܝ ܫܘܦܢ̈ܐ ܒܫܩܠܚ، ܐܢܐ ܚܘ ܓܘ ܟܬܒܐ. ܓܦܐ ܕܫܢܝܕܪ ܝܠܗ ܓܦܐ ܒܘܫ ܥܬܝܩܐ ܓܘ ܓܪܒܝܐ ܕܥܝܪܩ. ܓܪܘܫ ܘܚܛ. ܡܢ ܓܦ̈ܐ ܥܬܝܩ̈ܐ ܕܚܝܐ ܠܗ ܓܘܗ ܒܪܢܫܐ ܓܘ ܡܫܩܠܐ ܡܢ ܩܕܡ ܬܫܥܝܬܐ. ܐܡܪܐ ܐܘ ܓܦܐ ܒܘܫ ܥܬܝܩܐ ܕܚܝܐ ܠܗ ܓܘܗ ܒܪܢܫܐ ܡܢ ܩܕܡ ܬܫܥܝܬܐ، ܝܥܢܝ قبل التاريخ، عصور ما قبل التاريخ، ܩܡ 6000 ܫܢ̈ܐ ܚܝܝ ܗܘܘ ܐܢܫ̈ܐ ܓܘ ܓܦܐ. ܐܘ ܒܪܢܫܐ ܝܗܘܐ ܫܡܗ ܢܝܐܢܕܪܬܠ. ܢܝܐܢܕܪܬܠ، ܡܘܕܝ ܝܠܗ ܢܝܐܢܕܪܬܠ؟ ܝܠܗ ܐܕܫܐ ܒܘܫ ܥܬܝܩܐ ܕܒܪܢܫܘܬܐ. ܚܝܝ ܗܘܘ ܓܘ ܓܦܐ ܘܠܚܦܐ ܕܛܘܪ̈ܢܐ، ܓܘ ܛܘܪ̈ܢܐ. ܡܝܐ ܡܘ ܒܝܠܦܘܬܘ؟ ܢܦܠ، ܒܣ ܢܦܠ ܐܗܐ ܓܦܐ ܓܘ ܦܢܝܬܐ ܕܒܪܕܘܣ ܡܢ ܗܘܦܪܟܝܐ ܕܐܪܒܝܠ. ܢܦܠ، ܒܣ ܐܟܐ ܓܪܫܬ ܘܚܛ. ܢܦܠ ܐܗܐ ܓܦܐ ܓܘ ܦܢܝܬܐ ܕܒܪܕܘܣ ܡܢ ܗܘܦܪܟܝܐ ܕܐܪܒܝܠ. ܐܝܬܠܢ ܐܦ ܚܕ، ܐܡܪܢ ܡܢ ܓܦ̈ܐ ܥܬܝܩ̈ܐ ܕܚܝܐ ܠܗ ܓܘܗ ܒܪܢܫܐ، ܐܝܢܝ ܒܪܢܫܐ؟ ܢܝܐܢܕܪܬܠ. ܢܝܐܢܕܪܬܠ. ܝܥܢܝ ܡܬܝܢ ܚܘ ܐܝܟ فراغ، ܢܦܠ ܓܦܐ ܕܫܢܝܕܪ ܓܘ ܐܪܒܝܠ. ܐܝܟ فراغ. ܘܐܘ ܓܦܐ ܝܠܗ ܐܝܟ ܐܡܪܢ ܓܦܐ ܒܘܫ ܥܬܝܩܐ ܓܘ ܬܫܥܝܬܐ. ܐܝܟܐ ܢܦܠ؟ ܓܘ ܓܪܒܝܐ ܕܥܝܪܩ. ܓܪܒܝܐ ܕܥܝܪܩ، ܐܪܒܝܠ. ܡܫܡܗܐ ܝܠܗ ܐܘܐ ܓܦܐ ܒܫܟܠ ܕܝܗ، ܚܘܪܘ ܠܫܟܠ ܕܝܗ، ܝܠܗ ܫܟܠ ܕܝܗ ܐܝܟ مثلثة. ܝܠܗ ܐܘܐ ܓܦܐ ܐܝܟ مثلث. ܓܦܐ ܡܘܕܝ ܝܠܗ؟ ܝܠܗ ܚܕ فتحة ܓܘ ܛܘܪ̈ܢܐ، ܚܝܝ ܗܘܘ ܐܢܫ̈ܐ ܕܩܕܡܬܐ ܓܘ ܛܘܪ̈ܢܐ. ܓܘ ܐܝܡܐ ܕܪܐ ܚܝܐ ܠܗ ܒܪܢܫܐ ܓܘ ܓܦܐ؟ ܝܡܪܘܬܘ ܓܘ ܕܪܐ ܬܫܥܝܬܢܝܐ، ܩܕܡ ܬܫܥܝܬܐ. ܝܥܢܝ العصر الحجري، قبل 6000 ܩܕܡ ܡܘܠܕܐ. ܣܢܝ ܝܠܗ ܡܢ ܕܐܝ ܡܘܦܝܠܦܘܟ ܐܝܟܐ ܢܦܠ ܐܘ ܓܦܐ؟ ܐܡܝܪܢ ܡܢ ܫܘܦܢ̈ܐ ܬܫܥܝܬܢܝ̈ܐ. ܐܝܬ ܦܘܪܫܘܢܝܐ ܐܟܐ سؤال، ܡܕܝܢܬܐ، ܓܘ ܕܪܣܐ ܥܒܝܪܐ ܫܩܠܢ ܡܕܝܢܬܐ ܥܬܝܩܐ ܓܘ ܟܘܪܕܣܬܢ. ܡܕܝܢܬܐ ܥܬܝܩܐ ܓܘ ܟܘܪܕܣܬܢ ܝܠܗ ܡܕܝܢܬܐ ܐܝܟ ܐܪܒܝܠ ܘܟܪܟܘܟ ܘܣܠܝܡܢܝܐ ܘܙܟܘ ܘܥܡܕܝܐ ܘܚܠܒܓܐ. ܐܢܝ ܡܕܝܢܬܐ. ܐܟܐ ܫܘܐܠܐ ܝܠܗ ܡܕܟܪ ܫܘܦܢ̈ܐ ܬܫܥܝܬܢܝ̈ܐ، ܫܘܦܢ̈ܐ ܬܫܥܝܬܢܝ̈ܐ ܓܘ ܟܘܪܕܣܬܢ. ܫܘܦܢ̈ܐ ܝܠܗ أماكن تاريخية في كردستان. ܐܡܝܪܢ ܐܝܬܠܢ ܓܦܐ ܕܫܢܝܕܪ ܘܓܦܐ ܕܗܙܪ ܡܝܪܕ ܘܡܬܐ ܕܓܪܡܘ. ܓܘ ܨܦ ܣܕܪܐ ܚܡܝܫܝܐ ܒܫܩܠܘܬܘ ܒܘܫ ܙܘܕܐ ܡܢ ܕܐܢܝ ܫܘܦܢ̈ܐ. ܕܝܗ ܒܣ ܐܢܝ ܝܠܗ ܗܝܠܗ ܩܐܠܘܟܘܢ. ܐܡܝܪܢ ܒܣ ܐܝ ܡܘܦܝܠܦܘܬܘ ܢܦܠ ܓܘ ܗܘܦܪܟܝܐ ܕܐܪܒܝܠ. ܫܩܠܚ ܚܕ ܓܦܐ ܐܚܪܢܐ، ܓܦܐ ܕܗܙܪ ܡܝܪܕ، ܝܥܢܝ معنى ܕܝܗ ܕܗܙܪ ܡܝܪܕ ܝܥܢܝ كهف الألف رجل، 1000 ܓܒܪܐ، ܠܫܢܐ ܩܘܪܕܝܐ. ܢܦܠ ܓܘ ܛܘܪܐ ܒܪܢܢ، ܓܪܘܫܘ ܚܛ، ܥܠ ܪܚܩܘܬܐ 13 ܟܝܠܘܡܬܪ̈ܐ ܬܝܡܢܐ ܕܡܥܪܒܐ ܡܢ ܡܕܝܢܬܐ ܕܣܠܝܡܢܝܐ. ܘܕܥܪܐ ܬܫܥܝܬܐ ܠܥܬܝܩܘܬܐ ܕܬܫܥܝܬܐ ܕܒܪܢܫܐ. ܐܦ ܐܘܐ ܝܠܗ ܚܕ ܡܢ ܫܘܦܢ̈ܐ ܬܫܥܝܬܢܝ̈ܐ ܢܦܠ ܓܘ ܓܪܒܝܐ ܕܥܝܪܩ. ܐܝܬܠܗ ܚܕ ܫܘܦܐ مميز ܪܒܐ، ܓܦܐ ܕܗܙܪ ܡܝܪܕ ܝܠܗ ܐܦ ܐܘܐ ܫܘܦܐ ܬܪܝܢܐ ܥܬܝܩܐ ܓܘ ܥܝܪܩ. ܓܦܐ ܕ1000 ܡܝܪܬ. ܝܥܢܝ ܡܝܐ، ܐܝܟܐ ܢܦܠ ܓܦܐ ܕ1000 ܡܝܪܬ ܐܘܐ؟ ܓܘ ܣܠܝܡܢܝܐ. ܣܠܝܡܢܝܐ. مثلا سؤال، ܢܦܠ ܓܦܐ ܕܫܢܝܕܪ ܓܘ فراغ. ܢܦܠ ܓܦܐ ܕ1000 ܡܝܪܬ ܓܘ ܗܘܦܪܟܝ ܕܣܠܝܡܢܝܐ. ܓܘ ܛܘܪܐ ܕܒܪܢܢ، ܐܦ ܐܝܐ مهم ܝܠܗ، ܛܘܪܐ ܕܒܪܢܢ. ܢܦܠ ܓܘ ܛܘܪܐ ܕܒܪܢܢ، ܐܝܟܐ ܢܦܠ؟ ܓܘ ܣܠܝܡܢܝܐ. ܩܪܝܬܐ ܝܢ ܡܬܐ ܕܓܪܡܘ، قرية ܓܪܡܘ. ܡܢܗ ܡܢܝ، ܢܦܠܐ ܩܪܝܬܐ ܕܓܪܡܘ ܡܕܢܚܐ ܕܡܕܝܢܬܐ ܕܓܡܓܡܠ ܓܘ ܗܘܦܪܟܝܐ ܕܟܪܟܘܟ. ܟܠ ܐܘܐ ܓܪܘܫ ܘܚܛ، ܢܦܠܐ ܓܘ ܡܕܢܚܐ ܕܡܕܝܢܬܐ ܕܓܡܓܡܠ. ܐܝܟܐ ܝܠܗ ܓܡܓܡܠ؟ ܓܘ ܟܪܟܘܟ. ܒܣ ܐܘܐ ܪܙܐ. ܘܚܫܝܒܬܐ ܝܠܗ ܡܢ ܩܢܛܪܘܢ̈ܐ ܥܬܝܩ̈ܐ، ܩܡ ܫܟܢܝ ܒܪܢܫܐ ܒܬܪ ܡܫܩܠܐ ܕܚܝܬܐ ܓܘ ܓܦܐ. ܘܐܡܪ ܐܝܟ ܝܗܘܐ مركز قديم، ܒܬܪ ܒܪܢܫܐ ܚܝܐ ܠܗ ܓܘ ܓܦܐ، ܚܕܟܐ ܚܕܟܐ ܛܘܪܢ، ܐܝܟܐ ܨܠܐ ܠܗ؟ ܨܠܐ ܠܗ ܠܡܬܐ، ܡܢ ܕܐܢ ܡܬ̈ܐ ܥܬܝܩ̈ܐ ܝܠܗ ܡܬܐ ܕܓܪܡܘ. ܩܡ ܠܗܝ ܫܟܝܢܐ ܠܓܗܐ ܩܕܡܝܬܐ، ܐܝ ܓܪܘܫ ܘܚܛ ܚܘܬܗ، ܩܡ ܠܗܝ ܫܟܝܢܐ ܠܓܗܐ ܩܕܡܝܬܐ ܓܘ ܬܫܥܝܬܐ ܒܙܪܥܬܐ ܘܬܪܒܝܬܐ ܕܚܝܘܬ̈ܐ. ܝܥܢܝ ܡܬܐ ܕܓܪܡܘ ܡܢ ܫܡܐ ܡܬܐ، ܦܠܚܝ ܒܙܪܥܬܐ ܘܬܪܒܝܬܐ ܕܚܝܘܬ̈ܐ. ܘܡܬܐ ܕܓܪܡܘ ܝܠܗ، ܝܥܢܝ، ܐܝ ܫܘܦܐ ܕܦܠܛ ܠܗ ܙܪܥܬܐ ܓܘ ܬܒܝܠ ܝܠܗ ܡܢ ܡܬܐ ܕܓܪܡܘ ܩܕܡ 7000 ܩܕܡ ܡܘܠܕܐ، ܘܝܠܗ ܐܝ ܡܬܐ ܒܘܫ ܥܬܝܩܬܐ، ܡܬܐ ܙܪܥܬܢܝܬܐ ܥܬܝܩܬܐ، ܝܥܢܝ ܙܪܥܬܐ ܦܪܣ ܠܗ ܓܘ ܕܘܢܝܐ ܡܢ ܡܬܐ ܕܓܪܡܘ ܩܕܡ 7000 ܫܢ̈ܐ ܩܕܡ ܡܘܠܕܐ. ܐܡܝܪܗ ܡܘܦܝܐ ܠܦܘܬܘ ܡܢ ܡܬܐ ܕܓܪܡܘ، ܢܦܠܐ ܩܪܝܬܐ ܕܓܪܡܘ ܡܕܢܚܐ ܕܡܕܝܢܬܐ ܕܓܡܓܡܠ ܓܘ ܗܘܦܪܟܝܐ ܕܟܪܟܘܟ. ܡܬܐ ܕܓܪܡܘ ܢܦܠܐ ܓܘ ܟܪܟܘܟ. ܐܢܝ مهم ܝܠܗ. ܐܝܟ فراغ، ܐܝܟ صح وخطأ، ܐܝܟ ܓܘ ܦܘܢܝܐ ܬܪܝܨܐ. ܫܘܐܠܐ. ܡܢ ܫܘܦܢ̈ܐ ܬܫܥܝܬܢܝ̈ܐ ܓܘ ܟܘܪܕܣܬܢ. ܡܕܟܪ ܫܘܦܢ̈ܐ ܬܫܥܝܬܢܝ̈ܐ ܓܘ ܟܘܪܕܣܬܢ. ܓܦܐ ܕܫܢܝܕܪ، ܓܦܐ ܕ1000 ܡܝܪܬ ܘܓܦܐ ܕܢܘܙܝ. ܐܢܝ ܒܪܢܫܐ ܩܕܡ ܬܫܥܝܬܐ ܚܝܝ ܗܘܘ ܓܘ ܓܦܐ. ܓܘ ܓܦܐ، ܓܦܐ ܝܠܗ ܚܕ ܒܝܬܐ ܢܩܝܪܐ ܓܘ ܛܘܪܐ. بيت منقور في الجبل، ܓܦܐ. ܘܐܡܝܪܢ ܐܢܝ ܚܝܝ ܗܘܘ ܬܡܐ ܩܕܡܝܐ ܒܪܢܫܐ ܢܝܐܕܪܬܠ. ܡܢܝ ܝܠܗ ܢܝܐܕܪܬܠ؟ ܝܠܗ ܒܪܢܫܐ، ܐܬܫܐ ܕܒܪܢܫܐ ܥܬܝܩܐ. ܗܘܠܗ ܫܟܠܐ ܕܢܝܐܕܪܬܠ. ܫܟܠܐ ܕܢܝܐܕܪܬܠ. ܚܝܝ ܗܘܘ ܓܘ ܓܦܐ. ܣܢܝ ܝܠܗ ܒܘܬ ܫܘܦܢ̈ܐ ܬܫܥܝܬܢܝ̈ܐ ܓܘ ܟܘܪܕܣܬܢ. ܐܝܬ ܪܒܐ ܐܚܪ̈ܢܐ ܫܘܦܢ̈ܐ ܬܫܥܝܬܢܝ̈ܐ ܓܘ ܟܘܪܕܣܬܢ. ܠܐ ܝܠܗ ܡܘܕܟܪܐ، ܟܡܐ ܕܝܣܩܘܬܘܢ ܓܘ ܡܫܩܠܐ ܐܚܪܢܐ ܒܫܩܠܘܬܘܢ ܠܗ ܓܘ مراحل ܐܚܪ̈ܢܐ. ܐܝܬܠܢ ܕܐܗܐ ܒܫܩܠܘܟ ܒܝܬ ܥܬܩܐ. ܒܝܬ ܥܬܩܐ ܝܥܢܝ ܡܘ؟ ܝܥܢܝ متاحف. ܒܝܬ ܥܬܩܐ ܝܥܢܝ متاحف ܝܢ متحف. ܐܟܐ ܒܝܬ ܥܬܩܐ متاحف. متحف ܡܘܕܝ ܝܠܗ؟ ܝܠܗ ܚܕ مقر، ܩܐ ܡܘܕܝ ܝܠܗ ܡܘܬܒܐ ܕܐܗܐ ܒܫܩܠܘܟ ܠܗ ܐܟܐ. ܝܠܗ ܚܕ ܫܘܦܐ ܕܝܠܢܝܐ ܠܩܢܝܬܐ، ܓܪܘܫ ܘܚܛ. ܝܠܗ ܚܕ ܫܘܦܐ ܕܝܠܢܝܐ ܠܩܢܝܬܐ ܘܢܛܪܬܐ ܕܩܛܥ̈ܐ ܬܫܥܝܬܢܝ̈ܐ ܠܥܡܐ ܕܐܪܥܐ. ܘܒܥܠܬܐ ܦܝܫܝ ܢܛܝܪ̈ܐ ܥܠ ܫܘܦܢ̈ܐ ܕܥܡܐ ܬܫܥܝܬܢܝ̈ܐ. ܗܘܡܪܐ ܝܠܗ ܚܕ ܫܘܦܐ ܕܓܡܥܬܐ ܕܡܢܕܝܢ̈ܐ، ܝܥܢܝ ثمينة، نادرة، ܓܘ ܬܫܥܝܬܐ. ܘܟܡܐ ܕܥܒܪܝ ܫܢ̈ܐ ܐܠܝܗܝ ܒܘܫ ܙܝܕܐ ܝܥܢܝ قيمة ܕܝܗܝ. ܝܡܪܝ ܡܬܝ ܠܗ، ܐܝܟܐ ܡܬܝ ܠܗ؟ ܓܘ متحف. ܓܪܘܫ ܘܚܛ ܫܘܦܐ ܕܝܠܢܝܐ ܝܠܗ مكان خاص ܠܩܢܝܬܐ ܘܢܛܪܬܐ ܕܩܛܥ̈ܐ. ܠܩܢܝܬܐ ܘܢܛܪܬܐ ܕܩܛܥ̈ܐ ܬܫܥܝܬܢܝ̈ܐ. ܘܐܡܪܐ ܚܡܝܬܐ ܕقطع تاريخية ܕܐܢܝ ܕܗܘ ܐܬܪܐ، ܕܥܡܐ ܕܐܬܪܐ، شعب ܕܗܘ ܐܬܪܐ. ܘܒܥܠܬܐ ܩܡܘ ܦܝܫܝ ܢܛܝܪ̈ܐ ܥܠ ܫܘܦܢ̈ܐ ܕܥܡܐ ܬܫܥܝܬܢܝܐ ܩܕ ܚܡܝ ܠܗ ܡܢ، ܝܥܢܝ ܕܚܡܝ ܬܫܥܝܬܐ ܕܗܝ ܐܬܪܐ، ܐܝܟܐ ܒܚܙܚ ܠܗ، ܝܥܢܝ ܒܥܝ ܚܙܚ ܬܫܥܝܬܐ ܕܗܝ ܐܬܪܢ ܩܡ ܐܠܦ̈ܐ ܕܫܢ̈ܐ، ܐܝܟܐ ܗܘܝ ܡܘܬܒܐ ܐܢܝ قطع ܕܗܘ ܙܒܢܐ ܕܡܦܠܚܝ ܗܘܘ ܠܗ ܐܝܟ ܚܢܓܪ̈ܐ، ܐܝܟ ܐܡܢ̈ܐ ܢܩܝܫ̈ܐ ܒܠܫܢܐ ܩܕܡܝܐ ܝܗܘܐ، ܠܫܢܐ ܡܣܡܪܝܐ. ܝܢ ܟܬܒܬܐ ܨܨܝܬܐ ܝܡܪܚ ܠܗ. ܐܝܟܐ ܗܘܝ ܠܗ ܟܬܝܒܐ ܟܠܗ ܐܢ ܚܒܪ̈ܢܐ ܓܘ ܠܟܐܦܐ، ܐܝܟܐ ܒܚܙܚ ܠܗ؟ ܓܘ ܒܝܬ ܥܬܝܩ̈ܐ، ܒܝܬ ܥܬܝܩ̈ܐ. ܐܡܝܪܢ ܒܝܬ ܥܬܝܩ̈ܐ، ܐܝܬ ܪܒܐ ܒܝܬ ܥܬܝܩ̈ܐ ܓܘ ܬܒܝܠ. ܐܝܬ ܐܕܫ̈ܐ ܕܒܝܬ ܥܬܝܩ̈ܐ، ܐܝܬ ܒܝܬ ܥܬܝܩ̈ܐ، مثلا متاحف وطنية، فنية، علمية، تاريخية، ܪܒܐ ܐܕܫ̈ܐ ܕܒܝܬ ܥܬܝܩ̈ܐ. ܒܝܬ ܥܬܝܩ̈ܐ ܓܘ ܬܒܝܠ ܝܠܗ. ܐܢܐ ܐܟܐ ܕܝܠܗ ܟܬܝܒܐ ܩܐܠܘܟܘܢ ܒܝܬ ܥܬܝܩ̈ܐ ܕܠܢܕܢ، ܚܦܝܙܘܬܘܢ ܠܗ. ܒܝܬ ܥܬܝܩ̈ܐ ܕܠܘܒܪ ܓܘ ܦܪܢܣܐ، ܘܒܝܬ ܥܬܝܩ̈ܐ ܕܒܪܠܝܢ ܓܘ ܐܠܡܢܝܐ، ܒܝܬ ܥܬܝܩ̈ܐ ܕܩܗܝܪܐ ܓܘ ܡܨܪܝܢ، ܘܒܝܬ ܥܬܝܩ̈ܐ ܕܒܓܕܕ. ܠܐ ܝܠܗ ܒܣ ܐܢܐ، ܪܒܐ ܐܝܬ، ܒܣ ܐܚܬܘܢ ܐܢܐ ܝܠܗ ܡܘܕܟܪܐ ܩܐܠܘܟܘܢ. ܒܝܬ ܥܬܝܩ̈ܐ ܕܠܢܕܢ، ܠܢܕܢ. ܒܝܬ ܥܬܝܩ̈ܐ ܕܠܘܒܪ ܓܘ ܦܪܢܣܐ ܝܠܗ ܡܢ ܒܝܬ ܥܬܝܩ̈ܐ ܓܘ ܬܒܝܠ ܒܘܫ ܐܢܢܩܝܐ، ܒܘܫ مهم. ܒܝܬ ܥܬܝܩ̈ܐ ܕܒܪܠܝܢ ܓܘ ܐܠܡܢܝܐ، ܒܝܬ ܥܬܝܩ̈ܐ ܕܩܗܝܪܐ ܓܘ ܡܨܪ، ܡܨܪܝܢ، ܒܝܬ ܥܬܝܩ̈ܐ ܕܒܓܕܕ ܓܘ إقليم كردستان، ܐܝܬ ܒܝܬ ܥܬܝܩ̈ܐ ܓܘ ܕܗܘܟ ܘܐܪܒܝܠ ܘܣܠܝܡܢܝܐ. ܘܐܡܪܐ ܐܠܦ̈ܐ ܕܒܝܬ ܥܬܝܩ̈ܐ ܐܝܬ ܓܘ ܬܒܝܠ، ܠܐ ܝܠܗ ܒܣ ܐܢܐ. ܠܡܘܕܝ ܝܥܢܝ ܐܢܐ ܒܝܬ ܥܬܝܩ̈ܐ ܝܘܬܪܢܐ ܕܝܗ ܩܡܪܢ ܩܕ ܡܚܡܝܬܐ ܬܫܥܝܬܐ ܕܒܪܢܫܐ، مثلا التراث الإنساني وتطوره، ܩܡܘ ܩܕ ܡܦܠܚܚ ܠܗ ܩܐ ܝܠܦܬܐ ܘܩܪܚ ܐܠܝܗܝ. ܘܒܝܬ ܥܬܝܩ̈ܐ ܝܠܗ ܦܬܝܚܐ ܗܡܫܐ، ܟܠ ܕܒܥܐ ܚܙܐ ܠܗ ܬܫܥܝܬܐ ܕܐܬܪܐ ܕܝܗ ܐܙܠ ܒܝܬ ܥܬܝܩ̈ܐ. ܐܝܕܢ ܒܬ ܚܙܬ ܝܥܢܝ ܡܢܕܝܢ̈ܐ، ܝܢ ܡܘ ܝܡܪܚ ܠܗ، أشياء عتيقة، ܬܫܥܝܬܢܝܐ، ܐܝܟܐ ܒܚܙܚ ܠܗ؟ ܓܘ ܒܝܬ ܥܬܝܩ̈ܐ، ܒܝܬ ܥܬܝܩ̈ܐ. ܝܥܢܝ متحف. ܚܦܝܙܘܬܘܢ ܡܝܐ، ܝܠܗ ܫܘܦܐ ܕܝܠܢܝܐ، ܡܬܝܢܐ ܡܝܕܥ ܒܝܬ ܥܬܝܩ̈ܐ، ܫܘܦܐ ܕܝܠܢܝܐ ܠܩܢܝܬܐ ܘܢܛܪܬܐ ܩܛܥ̈ܐ ܬܫܥܝܬܢܝ̈ܐ ܠܥܡܐ ܕܐܪܥܐ. ܘܒܥܠܬܐ ܦܝܫܝ ܢܛܝܪ̈ܐ ܥܠ ܫܘܦܢ̈ܐ ܕܥܡܐ ܬܫܥܝܬܢܝܐ. ܘܐܦܢ ܡܕܟܪ ܬܪܝܢ ܝܢ ܐܪܒܥ ܡܢ ܒܝܬ ܥܬܝܩ̈ܐ ܓܘ ܬܒܝܠ، ܒܝܬ ܥܬܝܩ̈ܐ ܕܠܢܕܢ، ܒܝܬ ܥܬܝܩ̈ܐ ܕܠܘܒܪ ܓܘ ܦܪܢܣܐ، ܒܝܬ ܥܬܝܩ̈ܐ ܕܒܪܠܝܢ، ܒܝܬ ܥܬܝܩ̈ܐ ܕܩܗܝܪܐ ܓܘ ܡܨܪܝܢ، ܒܝܬ ܥܬܝܩ̈ܐ ܕܒܓܕܕ. ܐܝܬܠܢ ܒܝܬ ܥܬܝܩ̈ܐ ܓܘ إقليم كردستان، ܘܐܢܝ ܡܘܕܟܪ ܠܘܟܘܢ ܒܝܬ ܥܬܝܩ̈ܐ ܕܐܪܒܝܠ، ܒܝܬ ܥܬܝܩ̈ܐ ܕܣܠܝܡܢܝܐ. ܒܝܬ ܥܬܝܩ̈ܐ ܕܐܪܒܝܠ. ܢܦܠ ܒܝܬ ܥܬܝܩ̈ܐ ܓܘ ܫܘܦܐ ܬܫܥܝܬܢܝܐ ܝܕܝܥܐ ܓܪܘܫ ܚܛ ܒܬܠܐ ܕܩܠܝܟ ܐܓܐ. ܘܚܒܫ ܡܢܝܢܐ ܡܢ ܩܝܡܬ̈ܐ ܘܫܘܦ̈ܐ ܬܫܥܝܬܢܝ̈ܐ ܕܦܢܝܬܐ ܘܕܥܪܢܐ، ܬܪܥܢܐ ܦܚܠܬܐ ܦܬܝܚܐ ܝܠܗ ܠܣܚܒܪ̈ܢܐ. ܡܘ ܒܝܠܦܘܬܘܢ ܡܝܐ؟ ܒܣ ܒܝܬ ܥܬܝܩ̈ܐ ܕܐܪܒܝܠ ܢܦܠ ܓܘ ܫܘܦܐ ܬܫܥܝܬܢܝܐ ܝܕܝܥܐ ܒܬܠܐ ܕܩܠܝܟ ܐܓܐ. ܘܚܒܫ، ܐܝ ܠܐ، ܚܒܫ ܡܢܝܢܐ ܡܢ ܩܝܡܬ̈ܐ، تماثيل ܘܫܘܦ̈ܐ ܬܫܥܝܬܢܝ̈ܐ ܕܦܢܝܬܐ، ܕܐܝ منطقة ܡܘܕܝ ܚܒܫ؟ ܫܘܦ̈ܐ ܬܫܥܝܬܢܝ̈ܐ ܕܦܢܝܬܐ، ܝܥܢܝ ܕܦܢܝܬܐ ܕܡܕܝܢܬܐ ܕܐܪܒܝܠ. ܘܬܪ̈ܥܢܐ ܦܬܝܚ̈ܐ ܝܠܗ ܠܣܚܒܪ̈ܢܐ، ܐܝܟ ܕܐܡܪܝ ܬܪ̈ܥܢܐ ܦܬܝܚ̈ܐ، ܟܠ ܕܒܥܐ ܝܐܙܠ زيارة، ܣܚܒܪܬܐ ܝܥܢܝ زيارة. ܒܝܬ ܥܬܝܩ̈ܐ، ܒܝܬ ܥܬܝܩ̈ܐ ܫܩܠ ܪܒܐ ܫܛܝܚܘܬܐ ܩܕ، ܝܥܢܝ، ܦܫܛܝ ܐܢܝ قطع ܬܫܥܝܬܢܝ̈ܐ ܓܘ، ܝܥܢܝ، ܓܘ ܕܗܘ ܒܝܬ ܥܬܝܩ̈ܐ، ܚܘܪ ܒܝܬ ܥܬܝܩ̈ܐ، ܐܘ ܕܐܪܒܝܠ. ܒܟܐܦ̈ܐ عصر الحجري تقريبا، قبل ܬܫܥܝܬܐ، قدم ܬܫܥܝܬܐ. ܝܥܢܝ ܡܬܝ ܚܕܟܡܐ قطعة، ܝܥܢܝ غالية، ܠܐ ܗܘܝ ܡܚܘܬܐ ܕܝܗ نادرة، ܠܐ ܗܘܝ، ܝܥܢܝ ܒܗܘ ܙܒܢܐ ܒܣ ܐܝܬ ܗܘܐ ܚܕܟܡܐ ܗܘܝ ܕܗܒܐ، ܝܢ ܗܘܝ ܟܬܝܒܐ ܚܕܟܡܐ ܟܬܒܝܬ̈ܐ ܕܐܟܝ ܕܡܘܕܟܪܝ ܟܬܒܬܐ ܨܝܬܐ ܝܢ مسمارية. ܝܥܢܝ ܩܡ ܦܠܛܐ ܗܘܐ ܟܬܒܬܐ، ܩܡ ܦܠܛܐ ܗܘܐ ܟܬܒܬܐ ܓܘ تقريبا ܓܘ ܕܪܐ ܪܒܝܥܝܐ ܩܕܡ ܡܘܠܕܐ. ܫܩܠܚ ܒܝܬ ܥܬܝܩ̈ܐ ܕܣܠܝܡܢܝܐ، ܝܠܗ ܦܝܫܐ ܡܫܘܬܐܣܐ ܒܫܢܬܐ 1961، ܐܝܒܗ 8000 قطعة تقريبا. ܐܝܬ ܓܘ ܡܕܝܢܬܐ ܕܣܠܝܡܢܝܐ ܒܝܬ ܥܬܝܩ̈ܐ ܚܒܫ ܐܡܢ̈ܐ ܘܫܘܦܢ̈ܐ ܬܫܥܝܬܢܝ̈ܐ ܕܦܢܝܬܐ، ܘܝܠܗ ܚܕ ܥܘܕܪܐ ܐܘܡܬܢܝܐ ܠܥܡܐ ܩܘܪܕܝܐ، ܝܠܗ ܚܕ ܥܘܕܪܐ ثروة قومية وطنية للشعب الكردي. ܥܘܕܪܐ ܐܘܡܬܢܝܐ ܠܥܡܐ ܩܘܪܕܝܐ. ܝܥܢܝ ܚܕ ثروة وطني ܩܕ، ܝܥܢܝ، ܝܐܬܝ ܡܢ ܐܬܪ̈ܘܬܐ ܐܚܪ̈ܢܐ، ܝܥܢܝ ܡܘܕܝ ܩܨܕܐ ܚܕ ܥܘܕܪܐ ܐܘܡܬܢܝܐ ܝܐܬܝ ܡܢ ܐܬܪ̈ܘܬܐ ܐܚܪ̈ܢܐ ܩܕ ܐܬܝܐ ܚܙܝ ܬܫܥܝܬܐ ܕܐܝ ܡܕܝܢܬܐ ܐܘ ܐܬܪܐ، ܐܝܟܐ ܗܘܝ ܡܘܕܟܪܢ ܓܘ ܒܝܬ ܥܬܝܩ̈ܐ، ܝܥܢܝ ܐܢܫ̈ܐ ܒܘܫ ܒܝܕܥܝ ܠܗ ܐܝ ܡܕܝܢܬܐ ܡܢ ܒܝܬ ܥܬܝܩ̈ܐ ܕܝܗ. ܒܝܬ ܥܬܝܩ̈ܐ. مهم ܝܠܗ ܒܝܬ ܥܬܝܩ̈ܐ، ܡܕܟܪܬ ܒܝܬ ܥܬܝܩ̈ܐ، ܝܢ ܡܢܗܪ ܒܝܬ ܥܬܝܩ̈ܐ ܕܣܠܝܡܢܝܐ، ܡܢܗܪ ܒܝܬ ܥܬܝܩ̈ܐ ܕܐܪܒܝܠ، اشرح لي ܒܘܬ ܒܝܬ ܥܬܝܩ̈ܐ ܕܐܪܒܝܠ. ܪܒܐ ܪܒܐ ܣܢܝ ܝܠܗ. ܒܝܬ ܥܬܝܩ̈ܐ، ܚܕ ܢܩܠܐ ܐܚܪܬܐ. ܒܝܬ ܥܬܝܩ̈ܐ، ܐܡܝܪܢ ܒܝܬ ܥܬܝܩ̈ܐ ܡܘܕܝ ܝܠܗ؟ متحف. متحف ܡܘܕܝ ܝܠܗ؟ ܝܠܗ ܫܘܦܐ، ܫܘܦܐ ܡܘܬܒܐ ܠܡܠܝܢܝ ܩܐ ܡܘܕܝ؟ ܩܐ ܬܫܡܫܬܐ، ܩܐ ܬܫܡܫܬܐ ܕمجتمع، ܝܥܢܝ ܩܐ خدمة ܕمجتمع. ܝܥܒܕ خدمة ܕمجتمع ܘتطور ܕܝܗ ܝܠܗ ܦܬܝܚܐ ܩܐ ܟܠܗ. ܡܘܕܝ ܥܒܕ ܗܘ ܒܝܬ ܥܬܝܩ̈ܐ ܝܢ متحف؟ ܡܓܡܥ ܘܢܛܪ ܘܟܠ ܡܐ ܕܐܝܬ ܠܗ ܡܢ قطعة ܬܫܥܝܬܢܝ̈ܐ ܩܡܘ ܡܦܠܚܬܝ ܠܡܠܦܬܐ ܘܩܪܝܬܐ ܐܘ ܚܘܡܠܢܐ. ܝܥܢܝ ܝܐܙܚ ܚܙܚ، ܝܥܢܝ ܐܝܟ باب الفضول، ܐܝܟ ܡܘܕܝ ܐܝܬ ܓܘ، ܡܘܕܝ ܝܗܘܐ ܬܫܥܝܬܐ ܕܗܘ ܐܬܪܐ، ܚܘܡܠܢܐ. ܘܐܝܬ ܐܠܦܝ̈ܐ ܐܠܦܝ̈ܐ ܕمتاحف ܓܘ ܬܒܝܠ. ܘܐܡܝܪܢ ܐܕܫܬ ܒܝܬ ܥܬܝܩ̈ܐ ܪܒܐ ܝܠܗ ܐܝܬ متاحف وطنية ومتاحف فنية ومتاحف علمية ومتاحف تاريخية. ܐܟܐ ܒܝܬ ܥܬܝܩ̈ܐ ܕܠܢܕܢ ܠܐ ܝܠܗ ܒܣ ܚܕ ܒܝܬ ܥܬܝܩ̈ܐ، ܠܐ ܝܠܗ ܒܣ ܚܕ متحف ܓܘ ܠܢܕܢ، ܐܝܬ ܐܠܦܝ̈ܐ ܒܝܬ ܥܬܝܩ̈ܐ ܓܘ ܠܢܕܢ، ܐܝܬ ܐܠܦܝ̈ܐ ܒܝܬ ܥܬܝܩ̈ܐ ܓܘ ܦܪܢܣܐ ܘܒܪܠܝܢ. ܒܝܬ ܥܬܝܩ̈ܐ ܕقاهرة ܓܘ ܡܨܪܝܢ، ܒܝܬ ܥܬܝܩ̈ܐ ܕܒܓܕܕ. ܒܓܕܕ ܝܠܗ عراق، ܝܠܗ ܐܪܫܟܝܬܐ ܕعراق. ܪܒܐ ܒܝܬ ܥܬܝܩ̈ܐ ܐܝܬ ܓܘ ܒܓܕܕ. ܢܦܠ ܒܝܬ ܥܬܝܩ̈ܐ ܓܘ ܫܘܦܐ ܬܫܥܝܬܢܝܐ ܝܕܝܥܐ ܒܬܠܐ ܕܩܠܝܟ ܐܓܐ، ܘܚܒܫ ܡܢܝܢܐ ܡܢ ܩܝܡܬ̈ܐ ܘܫܘܦܢ̈ܐ ܬܫܥܝܬܢܝ̈ܐ ܕܦܢܝܬܐ. ܐܟܐ ܐܡܝܪܢ ܒܣ ܐܝܐ ܪܝܙܐ ܩܕܡܝܐ ܝܠܦܘܬܘܢ ܠܗ. طبعا ܐܝܟ ܕܐܡܝܪܢ ܡܘܕܝ ܚܒܫ ܒܝܬ ܥܬܝܩ̈ܐ؟ ܡܢܝܢܐ ܡܢ ܩܝܡܬܐ ܘܫܘܦ̈ܐ ܬܫܥܝܬܢܝ̈ܐ ܕܦܢܝܬܐ ܘܬܪ̈ܥܢܐ ܦܬܝܚ̈ܐ ܠܣܚܒܪ̈ܢܐ. ܒܝܬ ܥܬܝܩ̈ܐ ܕܣܠܝܡܢܝܐ، ܐܦ ܗܘ ܐܡܝܪܢ، ܒܝܬ ܥܬܝܩܐ ܝܠܗ ܐܝܬ ܓܘ ܡܕܝܢܬܐ ܕܣܠܝܡܢܝܐ، ܒܝܬ ܥܬܝܩܐ ܚܒܫ ܐܡܢ̈ܐ ܘܫܘܦܢ̈ܐ ܬܫܥܝܬܢܝ̈ܐ ܕܦܢܝܬܐ. ܡܘ ܐܝܬ ܓܘ ܦܢܝܬܐ؟ ܝܠܗ ܡܘܬܒܐ ܓܘ ܒܝܬ ܥܬܝܩܐ ܕܣܠܝܡܢܝܐ. ܝܠܘܦ̈ܐ، ܦܪܩ ܠܢ ܟܬܒܐ ܕܬܫܥܝܬܐ. ܟܬܒܐ ܕܬܫܥܝܬܐ ܐܡܝܪܢ ܫܪܐ ܡܢ ܦܐܬܐ ܕ43 ܗܠ ܦܐܬܐ ܕ71. 71. ܪܒܐ ܪܒܐ ܣܢܝ ܝܠܗ. ܟܡܐ ܕܡܨܐ ܠܝ ܩܡ ܝܕܥܢ ܩܐ ܣܢܝ ܩܐܠܘܟܘܢ. ܐܝܬܠܢ ܒܣ ܐܘܐ ܣܘܪܓܕܐ ܪܒܐ مهم ܝܠܗ ܐܢܢܩܝܐ ܠܦܘܬܘܠܐ ܐܢܐ ܕܘܪ̈ܫܐ. ܐܝܬܠܢ ܐܢܐ ܣܘܪܓܕܐ ܩܡ ܝܠܦܢ ܡܠܦܢܘܟܘܢ ܒܣ ܝܠܦܘܬܘܢ ܫܡܢ̈ܐ ܕܝܪ̈ܚܐ ܕܫܢܬܐ ܕܡܘܠܕܐ، ܣܒܒ ܗܘ ܒܘܫ ܝܠܗ ܦܪܝܣܐ، ܒܘܫ ܡܦܠܚܘܚ ܠܗ ܡܢ ܩܘܪܕܝܐ ܘܡܫܠܡܢ̈ܐ ܝܢ ܓܠܘܝܐ. ܒܝܣܩܘܬܘܢ ܒܫܩܠܘܬܘܢ ܠܗ ܡܪܝ ܝܘܡܢܬܐ ܓܘ ܨܦ ܬܠܬܐ. ܐܟܐ ܒܣ ܝܕܥܘܬܘܢ ܠܗ ܐܢܝ ܝܪ̈ܚܐ ܕܩܘܪܕܝܐ. ܐܝܬܠܢ ܣܘܪܓܕܐ ܕܓܠܘܝܐ. ܡܕܝܢܬ̈ܐ ܥܬܝܩ̈ܐ، ܐܢܐ ܫܝ ܪܒܐ مهم ܝܠܗ. ܐܢܐ ܕܝܢ ܐܡܝܪܬܢܘܟܘܢ مهم، ܐܢܐ ܗܢ مثلا فراغات وصح وخطأ. ܡܕܝܢܬ̈ܐ ܥܬܝܩ̈ܐ ܓܘ ܟܘܪܕܣܬܢ، ܐܝܬ ܫܘܦܢ̈ܐ، ܠܐ ܓܠܛܘܬܘܢ، ܐܝܬ ܫܘܦܢ̈ܐ ܥܬܝܩ̈ܐ ܓܘ ܟܘܪܕܣܬܢ، ܐܢܐ ܓܦܐ ܕܫܢܝܕܪ، ܓܦܐ ܕܗܙܪܡܝܪ، ܓܦܐ ܝܢ ܡܬܐ ܕܓܪܡܘ، ܐܝܬ ܓܦܐ ܕܢܘܙܝ، ܐܝܬ ܐܚܪܢܐ ܓܦܐ. ܘܡܕܝܢܬ̈ܐ، ܠܐ، ܡܕܝܢܬ̈ܐ، ܡܢ ܫܡܗ ܡܕܝܢܬ̈ܐ ܝܠܗ ܡܕܝܢܬܐ ܕܐܪܒܝܠ، ܟܪܟܘܟ، ܣܠܝܡܢܝܐ، ܙܟܘ، ܚܠܒܫܐ، ܐܝܬܠܢ ܪܘܢܕܘܙ. ܐܢܝ ܝܠܗ ܡܕܝܢܬ̈ܐ ܓܘܪ̈ܐ ܓܘ ܟܘܪܕܣܬܢ. ܐܦ ܐܟܐ مثلا سؤال، ܡܕܝܢܬܐ ܥܪܨ ܠܗ ܒܡܚܝܬܐ ܕܙܝܢܐ ܟܝܡܝܐ، ܝܠܗ ܓܒܝ، مثلا ܓܒܝ ܦܘܢܝܐ ܬܪܝܨܐ، ܡܕܝܢܬܐ ܥܪܨ ܠܗ ܒܡܚܝܬܐ ܕܙܝܢܐ ܟܝܡܝܐ ܝܠܗ ܡܕܝܢܬܐ ܕفراغ. مثلا ܒܐܡܪܢܘܟܘܢ ܚܠܒܫܐ، ܣܠܝܡܢܝܐ، ܟܪܟܘܟ. لازم ܝܕܥܘܬܘܢ ܠܗ. ܐܕܝܘܡ ܟܬܒܐ ܕܬܫܥܝܬܐ ܦܪܩ ܠܢ. ܦܝܫܐ ܚܕ ܟܬܒܐ ܐܚܪܢܐ، ܚܕ ܕܪܣܐ ܐܚܪܢܐ ܒܫܩܠܘܚ ܠܗ، ܝܠܗ ܟܬܒܐ ܕܒܪ ܐܬܪܘܬܐ.